ܦܣܘܩܐ ܕܚܡܫܐ ܝܠܗ ܢܘܢ̈ܐ ܘܒܪܡܝܬܐ ܘܪܫܘܦܐ. ܣܗܡܐ ܕܝܝ ܚܒܫ ܥܠ ܬܠܬܐ ܣܗܡ̈ܐ، ܢܘܢ̈ܐ ܦܩܪܝܬܐ ܩܕܡܝܐ ܘܐܝܬܠܢ ܒܪܡܝܬܐ ܘܪܫܘܦܐ. ܕܝܬ ܐܬܚ، ܗܠܒܬ ܠܐܟܐ ܐܝܬܠܢ ܫܩܠܚ ܒܘܬ ܦܩܪܝܬܐ، ܗܠܒܬ ܟܢܘܫܬܐ ܒܘܫ ܓܘܪܬܐ ܓܘ ܦܩܪܝܐ ܝܠܗ ܢܘܢ̈ܐ، ܐܝ ܕܝܠܗ ܦܩܪܝܬܐ ܩܕܡܝܬܐ. ܐܬܚ ܣܗܡܐ ܩܕܡܝܐ. ܐܝܬܠܢ ܢܘܢ̈ܐ ܕܝܐ ܦܩܪܝܬܐ ܩܕܡܝܐ ܐܝܟ ܕܐܡܝܪܢ. ܓܘ ܕܐܗܐ ܣܗܡܐ ܡܚܘܝܢܐ ܕܥܒܕܐ ܕܐܗܐ ܣܗܡܐ، ܚܫܒܢ ܐܝܬܠܢ ܡܢܘ̈ܬܐ ܕܓܘܫܡܐ ܕܐܪܒܥܐ ܡܫܘܬܦ̈ܐ ܠܚܘܠܝܬܐ، ܫܡܗ ܪܘܫܡܗ ܪܫܝܐ ܠܦܩܪܝܬܐ، ܡܢܗ ܦܘܫܢܐ ܒܝܢ ܡܪܐ ܕܡܐ ܚܡܝܡܐ ܘܡܪܐ ܕܡܐ ܩܪܝܪܐ. ܐܝܬܠܢ ܫܡܗ ܪܘܫܡܗ ܐܪܒܥܐ ܡܫܘܬܦ̈ܐ ܒܝܢ ܢܘܢ̈ܐ، ܫܡܗ ܫܒܬܐ ܬܠܬܐ ܢܘܢ̈ܐ ܘܡܕܟܪ ܛܘܦܣܐ ܥܠ ܟܠܝܗܝ ܡܢܝܗܝ. ܕܝ ܐܬܚ ܩܕܡܝܐ ܐܝܬܠܢ ܢܘܢ ܦܩܪܝܬܐ. ܗܠܒܬ ܦܩܪܝܬܐ ܐܡܝܪܢ ܐܝܬܠܢ ܢܘܢ̈ܐ ܝܠܗ، ܒܪܢܫ̈ܐ، ܐܝܬܠܢ ܗܠܒܬ ܐܘܦ ܕܝܢܣܘܪ. ܕܝܢܣܘܪ ܓܪ̈ܡܐ ܕܝܗ، ܚܕܟܡܐ ܓܗ̈ܐ ܕܝܢܣܘܪ ܦܪܝܫܐ ܝܠܗ. ܓܪ̈ܡܐ ܕܝܗ ܗܘܝ ܒܘܫ ܓܘܪ̈ܐ ܡܢ ܒܪܢܫܐ ܘܡܢ ܢܘܢ̈ܐ. ܐܢܝ ܗܝܟܠܐ ܓܪܡܝܐ ܟܠܝܗܝ ܐܝܬܠܗ ܥܡܘܕܐ ܦܩܪܬܢܝܐ. ܐܢ ܕܐܝܬܠܗ ܗܝܟܠܐ ܓܪܡܝܐ، ܝܥܢܝ ܐܝܬܠܗ ܥܡܘܕܐ ܦܩܪܬܢܝܐ. ܚܝܘܬܐ ܕܐܝܬܠܗ ܥܡܘܕܐ ܦܩܪܬܢܝܐ ܦܝܫܝ ܩܪܝܐ ܦܩܪܝܬܐ، ܐܝܟ ܕܡܘܒܝܢ ܗܘܐ ܠܢ ܓܘ ܦܣܘܥܬܐ ܕܥܒܪ. ܐܝܬܠܢ ܕܝ ܐܬܚ ܚܘܠܝܬܐ. ܚܘܠܝܬܐ. ܒܝܬܝ ܦܩܪܝܬܐ ܠܣܘܟܬܐ ܕܚܘܠܝܬܐ. ܕܐܝܬܘܢ ܣܘܟܬܐ ܝܥܢܝ شعبة ܐܦܝܬ ܝܠܗ ܡܢ ܚܘܠܝܬܐ، ܒܣ ܡܘܕܝ ܝܠܗ ܡܫܘܬܦܐ ܒܝܢ ܚܘܠܝܬܐ؟ ܐܝܬܠܗ ܐܪܒܥܐ ܡܢܘ̈ܬܐ ܕܓܘܫܡܝܗܝ ܡܫܘܬܦܐ ܝܠܗ ܒܝܢ ܟܠܝܗܝ ܚܘܠܝܬܐ. ܕܝ ܐܬܚ ܬܪܨܝ ܦܩܪܝܬܐ ܟܢܘܫܬܐ ܓܘܪܬܐ ܒܝܢ ܚܘܠܝܬܐ. ܕܐܝܬܘܢ ܐܝܬ ܬܪܝܢ ܟܢܘܫܝܬܐ، ܐܝܬܠܢ ܬܪܝܢ ܟܢܘܫܬܐ ܐܚܪ̈ܢܐ ܡܢ ܚܘܠܝܬܐ ܝܠܗ ܪܫܐ ܕܚܘܠܝܬܐ، ܐܕܬܪܝ ܕܢܒܐ ܕܚܘܠܝܬܐ. ܕܐܝܬܘܢ ܐܢܝ ܚܘܠܝܬܐ ܒܘܫ ܦܫܝܛܐ ܝܠܗ، ܒܘܫ ܦܫܝܛܐ ܝܠܗ ܝܬܝܪ ܡܢ ܦܩܪܝܬܐ. ܕܠܐ ܡܘ؟ ܣܒܒ ܠܝܬܠܗ ܥܡܘܕܐ ܦܩܪܬܢܝܐ. ܚܘܠܝܬܐ ܕܝܬ ܐܬܚ ܐܣܟܝܡܐ ܕܒܬܪ ܡܢܗ، ܐܣܟܝܡܐ ܕܚܕ ܕܝ ܡܒܝܢܢ ܠܘܟܘܢ ܐܢܐ ܐܕܫ̈ܐ ܕܚܘܠܝܬܐ ܘܐܝܬܠܢ ܢܘܢܬܐ، ܝܥܢܝ ܦܘܪܫܢܐ ܒܝܢܬܝܗܝ، ܘܐܣܟܝܡܐ ܕܬܪܝ ܡܒܝܘܢܐ ܝܠܗ ܐܣܟܝܡܐ ܕܚܘܠܝܬܐ ܘܡܢܘ̈ܬܐ ܕܓܘܫܡܝܐ. ܐܣܟܝܡܐ ܕܚܕ ܕܠܐܟܘܢ ܐܟܐ، ܐܝܢܐ ܚܘܠܝܬܐ ܝܠܗ ܒܘܫ ܦܫܝܛܐ ܝܬܝܪ ܡܢ ܦܩܪܝܬܐ. ܡܘܕܝ ܝܠܗ ܣܒܒ؟ ܣܒܒ ܠܝܬܠܗ ܥܡܘܕܐ ܦܩܪܬܢܝܐ. ܛܘܦܣܐ ܥܠ ܟܠ ܫܒܛܐ ܡܢ ܚܘܠܝܬܐ، ܫܘܬܦܝ ܟܢܘܫܬܐ ܬܠܬܐ ܡܢ ܚܘܠܝܬܐ ܓܘ ܚܕܟܡܐ ܕܝܠܝܬ̈ܐ. ܠܐܟܐ ܐܝܬܠܢ ܟܠܝܗܝ ܚܘܠܝܬܐ ܗܘܐ ܠܗܝ ܚܕ ܡܢܬܐ ܐܘ ܝܬܝܪ ܡܢ ܐܪܒܥܐ ܡܢܘ̈ܬܐ ܕܓܘܫܡܐ ܡܬܚܒ̈ܐ ܓܘ ܚܕ ܥܕܢܐ ܡܢ ܚܝܘܬܝܗܝ. ܕܐܝܬܘܢ ܗܕܐ ܡܢܘ̈ܬܐ ܡܘܒܝܢܐ ܓܘ ܢܘܢ̈ܐ ܓܪ̈ܝܐ، ܡܘܒܝܢܐ ܓܘ ܐܣܟܝܡܐ ܬܪܝ ܥܠ ܦܬܐ ܐܬܝܢܬܐ. ܕܐܝܬܘܢ ܕܝ ܐܬܚ ܐܟܐ ܐܝܬܠܢ ܦܩܪܝܬܐ ܝܠܗ ܚܝܘܬܐ ܕܐܝܬܠܗ ܥܡܘܕܐ ܦܩܪܬܢܝܐ. ܕܝ ܐܬܚ ܐܗܐ ܐܣܟܝܡܐ، ܐܗܐ ܬܪܝܢ ܐܕܫ̈ܐ ܝܠܗ ܚܘܠܝܬܐ ܘܐܗܐ ܝܠܗ ܢܘܢܬܐ، ܐܝܬܠܗ ܦܩܪܝܬܐ. ܐܢܐ ܚܘܠܝܬܐ ܐܡܪ ܠܝܬܠܗ ܥܡܘܕܐ ܦܩܪܬܢܝܐ، ܝܠܗ ܒܘܫ ܦܫܝܛܐ ܝܬܝܪ ܡܢ ܦܩܪܝܐ. ܐܝܬܠܢ ܐܣܝܕܝܐ ܐܝܐ ܣܡܠܝܬܐ، ܣܡܠܐܝܬ، ܒܣ ܕܐܢܐ ܬܪܝ ܝܠܗ. ܕܝ ܐܟܐ ܐܝܬܠܢ ܕܢܒܐ ܕܚܘܠܝܬܐ، ܐܝܬܠܢ ܢܘܢܐ ܓܪܝܐ، ܚܙܝܬܘܢ ܠܗܘ ܓܪܝܐ ܝܥܢܝ ܕܐܟܝ ܣܗܡ ܗܘܐ. ܬܚܘܬ ܣܡܠܐܝܬ ܐܝܬܠܢ ܡܢ ܪܫܐ ܕܚܘܠܝܬܐ ܘܢܘܢܬܐ ܝܡܝܢܐܝܬ ܝܠܗ ܦܩܪܝܬܐ. ܐܢܐ ܠܐ ܝܠܗ ܦܩܪܝܬܐ، ܐܝܐ ܝܠܗ ܦܩܪܝܬܐ. ܐܬܚ ܦܬܐ ܐܚܪܝܬܐ، ܐܝܬܠܢ ܠܐܟܐ، ܚܘܪܘܢ ܠܐܟܐ ܡܒܝܘܢܐ ܝܠܗ ܡܢܘ̈ܬܐ ܕܓܘܫܡܐ ܕܐܪܒܥܐ ܕܚܘܠܝܬܐ. ܐܣܟܝܡܐ ܬܪܝ، ܣܗܡܐ ܕܓܘܫܡܐ ܕܚܝܘܐ ܚܘܠܝܬܐ. ܚܒܫ ܥܠ ܐܪܒܥܐ ܡܢܘ̈ܬܐ. ܓܘܫܡܐ ܕܐܗܐ ܚܝܘܐ ܚܘܠܝܐ ܚܒܫ ܥܠ ܐܪܒܥܐ ܣܗܡ̈ܐ مهمة ܝܠܗ. ܐܢܐ ܝܠܗ ܐܢܢܩܝܐ ܪܒܐ. ܟܠ ܚܕ ܡܢ ܗܕܐ ܣܗܡܐ ܡܘܕܝ ܝܠܗ ܦܘܠܚܢܐ ܕܝܗ، ܡܘܕܝ ܝܠܗ، ܡܐܟ ܕܐܡܪܚ ܐܢܢܩܝܘܬܐ ܕܝܗ ܓܘ ܕܐܗܐ ܓܘܫܡܐ ܚܘܠܝܐ. ܕܐܬܚ ܕܢܒܐ، ܚܙܝܬܘܢ ܠܗ ܕܢܒܐ، ܕܢܒܐ ܓܒ ܚܘܠܝܬܐ ܕܕܢܒܐ ܡܫܪܐ ܒܬܪ ܡܦܩܐ. ܚܙܝܬܘܢ، ܘܠܚܕܟܡܐ ܡܢܝܗܝ، ܕܢܒܐ ܐܝܬ ܓܘ ܡܫܩܠܐ ܥܘܠܝܐ ܒܠܚܘܕ. ܐܝܬܠܗ ܚܕܟܡܐ ܗܘܐ ܠܗ ܕܢܒܐ ܓܘ ܡܫܩܠܐ ܥܘܠܝܐ، ܝܥܢܝ ܥܘܠܝܐ ܐܝܡܢ ܕܡܛܘܪ، ܐܝܡܢ ܕܗܘܐ ܥܘܠܐ ܩܕܡ ܛܘܪܢ، ܐܝܬܠܗ ܕܢܒܐ. ܚܘܠܐ ܚܨܝܐ، ܐܘܐ ܝܠܗ ܚܘܠܐ ܚܨܐ ܝܠܗ ܗܘ ܫܥܘܬܐ ܐܘܐ ܐܚܪܢܐ. ܕܐܟܝ ܗܘܐ ܝܠܗ ܫܒܘܛܐ ܛܡܝܡܐ ܐܠܐ ܪܟܝܟܐ، ܩܪܐ ܚܘܠܐ ܚܨܝܐ. ܗܘ ܡܘܕܝ ܝܠܗ ܦܘܠܚܢܐ ܕܝܗ ܡܘ ܥܒܕ؟ ܗܘ ܣܢܕ ܓܘܫܡܐ. ܓܒ ܣܓܝܐ ܕܦܩܪܝܬܐ، ܐܟܐ ܗܘܠܗ ܡܘܕܝ ܝܠܗ ܡܪܐ ܐܟܐ ܚܘܠܝܬܐ، ܠܝܬ ܠܗ ܥܡܘܕܐ ܦܩܪܬܢܝܐ، ܐܘܐ ܠܝܬ ܠܗ ܥܡܘܕܐ ܕܝܗ ܦܩܪܬܢܝܐ. ܒܣ ܡܘܕܝ ܝܠܗ ܐܟܐ ܦܚܡܬܐ ܝܠܗ ܒܝܢ ܚܘܠܝܬܐ ܘܥܡܘܕܐ ܦܩܪܬܢܝܐ، ܦܩܪܝܬܐ، ܝܥܢܝ ܡܘܕܝ ܝܠܗ ܓܒ ܦܩܪܝܬܐ ܡܘ ܐܡܪܝ ܠܗ؟ ܣܓܝܐ ܦܩܪܝܬܐ ܫܪܐ ܫܘܦܐ ܕܚܘܠܐ ܚܨܝܐ ܥܘܠܝܐ ܥܡܘܕܐ ܦܩܪܬܢܝܐ. ܝܥܢܝ ܐܘܐ ܚܘܠܐ ܚܨܝܐ ܓܒ ܦܩܪܝܬܐ ܐܡܪܝ ܠܗ ܥܡܘܕܐ ܦܩܪܬܢܝܐ. مهم ܝܠܗ ܐܘܐ. ܝܥܢܝ ܐܡܪܢ ܠܘܟܘܢ ܓܘ ܚܘܠܝܬܐ ܐܝܬ ܠܗ ܚܘܠܐ ܚܨܝܐ. ܓܒ ܦܩܪܝܬܐ ܒܡܐ ܦܐܫ ܩܪܝܐ ܐܡܪܝܬܘܢ ܠܗ ܥܡܘܕܐ ܦܩܪܬܢܝܐ. ܐܝܬܠܢ ܚܘܠܐ ܓܝܕܝܐ ܚܠܝܠܐ، ܐܘܐ ܫܥܘܬܢܝܐ. ܝܕܥܝܬܘܢ، ܚܘܠܐ ܓܝܕܝܐ ܚܠܝܠܐ. ܚܘܠܐ ܓܝܕܝܐ ܚܠܝܠܐ ܡܬܚ ܒܝܘܪܟܐ ܕܚܨܐ. ܚܙܝܬܘܢ ܠܗ، ܒܝܘܪܟܐ ܕܚܨܐ ܗܕܐ ܚܘܠܐ ܐܝܬܠܢ ܝܠܗ ܡܠܝܐ ܒܫܟܠܐ، مهم ܝܠܗ. ܡܐ ܝܠܗ ܚܘܠܐ ܓܝܕܝܐ ܚܠܝܠܐ ܓܒ ܚܘܠܝܬܐ؟ ܕܐܡܪܝܬܘܢ ܠܗ، ܝܠܗ ܚܘܠܐ ܓܝܕܝܐ ܚܠܝܠܐ ܡܬܚ ܒܝܘܪܟܐ ܕܚܨܐ ܗܘ ܝܠܗ ܡܠܝܐ ܒܫܟܠܐ. ܕܐܬܚ ܓܒ ܦܩܪܝܬܐ ܡܘ ܐܡܪܚ ܠܗ ܐܘܐ ܚܘܠܐ؟ ܓܒ ܦܩܪܝܬܐ ܦܐܫ ܡܫܡܗܐ ܐܗܐ ܚܘܠܐ ܓܝܕܝܐ ܚܘܠܐ ܟܘܒܝܐ. ܝܥܢܝ ܐܡܪܚ حبل الشوكي، ܚܘܠܐ ܟܘܒܝܐ ܓܒ ܦܩܪܝܬܐ. ܝܕܥܝܬܘܢ، ܐܝܬܠܢ ܥܘܒܐ ܒܥܘܡܝܐ، ܒܠܥܘܡܝܐ، ܠܐܟܐ ܓܠܛܐ ܝܠܗ، ܒܠܥܘܡܝܐ. ܝܕܥܝܬܘܢ، ܐܝܬܠܢ ܥܘܒܐ ܒܠܥܘܡܝܐ، ܐܟܐ ܠܡܕ ܒܨܘܪܬܐ ܝܠܗ. ܓܒ ܟܠܝܗܝ ܥܘܠ̈ܐ ܕܚܘܠܝܬܐ ܥܘܒܐ ܒܠܥܘܡܝܐ ܡܛܘܪܢܐ ܗܕܐ ܥܘܒܐ ܠܡܦܘܚܝܬܐ ܐܘ ܠܡܢܘ̈ܬܐ ܐܚܪ̈ܢܐ ܡܢ ܓܘܫܡܐ ܥܕܢܐ ܕܡܛܝܬܐ ܕܥܘܠܐ. ܝܕܥܝܬܘܢ مهم ܝܠܗ، ܓܒ ܟܠܝܗܝ ܥܘܠ̈ܐ ܕܚܘܠܝܬܐ ܥܘܒܐ ܒܠܥܘܡܝܐ ܡܛܘܪܢ ܗܕܐ ܥܘܒܐ ܠܡܦܘܚܝܬܐ ܐܘ ܠܡܢܘ̈ܬܐ ܐܚܪ̈ܢܐ. ܡܦܘܚܝܬܐ ܝܕܥܝܬܘܢ ܗܠܒܬ ܐܢܝ ܕܫܩܠܝ ܡܦܝܫܘܬܐ ܡܢܝܗܝ، ܘܠܡܢܘ̈ܬܐ ܐܚܪ̈ܢܐ ܡܢ ܓܘܫܡܐ ܥܕܢܐ ܕܡܛܝܬܐ ܕܥܘܠܐ. ܕܐܬܚ ܕܝܠܝܬܐ ܕܦܩܪܝܬܐ، ܡܘܒܝܢܐ ܦܩܪܝܬܐ ܡܘܕܝ ܝܠܗ، ܐܝܟ ܡܘܕܝ، ܐܚܢܘܢܐ، ܠܡܐ ܦܝܫ ܡܫܡܗܐ ܦܩܪܝܬܐ ܣܒܒ ܐܝܬ ܠܗ ܥܡܘܕܐ ܦܩܪܬܢܝܐ. ܢܘܢ̈ܐ ܘܒܪܡܝܬܐ ܘܪܫܘܦܐ ܘܛܝܪܐ ܘܬܕܥܝܬܐ ܟܠܝܗܝ ܝܠܗܝ ܦܩܪܝܬܐ. ܝܥܢܝ ܕܐܡܪܢ ܠܘܟܘܢ ܗܠܝ ܛܘܦܣܐ ܥܠ ܦܩܪܝܬܐ ܕܐܡܪܝܬܘܢ ܠܝ ܢܘܢ̈ܐ، ܒܪܡܝܬܐ، ܪܫܘܦܐ، ܛܝܪܐ، ܬܕܥܝܬܐ ܟܠܝܗܝ ܝܠܗܝ ܦܩܪܝܬܐ. ܡܐ ܦܪܫ ܦܩܪܝܬܐ ܡܢ ܪܫܐ ܚܘܠܝܬܐ ܘܕܢܒܐ ܘܚܘܠܝܬܐ؟ ܝܠܗܝ ܦܩܪܝܬܐ ܚܘܕܐ ܐܝܬ ܠܗܝ ܥܡܘܕܐ ܦܩܪܬܢܝܐ. ܝܕܥܝܬܘܢ ܐܟܐ ܚܕ ܥܡܘܕܐ ܦܩܪܬܢܝܐ ܝܠܗ ܥܡܘܕܐ ܚܝܠܢܐ، ܐܠܐ ܪܟܝܟܐ ܗܘܐ، ܡܬܘܪܣܐ ܡܢ ܓܪܡܐ ܩܪܐ ܦܩܪܝܐ، ܝܥܢܝ ܓܪܡܐ ܝܠܗ ܦܩܪܝܐ. ܝܕܥܝܬܘܢ، ܡܒܝܢ ܐܣܟܝܡܐ ܕܬܠܬܐ ܦܩܪܝܬܐ ܕܒܪܢܫܐ، ܐܘܐ ܝܠܗ ܥܡܘܕܐ ܦܩܪܬܢܝܐ ܕܒܪܢܫܐ. ܝܕܥܝܬܘܢ ܠܗ هيكل، ܗܝܟܠܐ. ܒܪܢܫܐ ܟܪܚ ܦܩܪܝܬܐ ܚܘܠܐ، ܐܢܐ مهم ܝܠܗ، ܐܢܐ ܟܠܗ ܕܝܠܝܬܐ ܝܠܗ. ܟܪܚ ܦܩܪܝܬܐ ܚܘܠܐ ܟܘܒܝܐ، ܐܝܟ ܕܐܡܝܪܢ، ܚܘܠܐ ܟܘܒܝܐ. ܐܚܢܝ ܐܡܝܪܢ ܓܘ ܚܘܠܝܬܐ ܡܘ ܐܡܪܚ ܠܗ؟ ܚܘܠܐ ܟܘܒܝܐ، ܚܘܠܐ ܚܨܝܐ. ܝܕܥܝܬܘܢ، ܐܟܐ ܝܘܚ ܡܗܡܙܘܡܐ ܒܘܬ ܡܘܕܝ؟ ܦܩܪܝܬܐ. ܟܪܚ ܦܩܪܝܬܐ ܒܚܘܠܐ ܟܘܒܝܐ، ܝܥܢܝ ܐܨܝܬܘܢ ܐܡܪܝܬܘܢ ܦܩܪܝܬܐ ܐܝܬ ܠܗ ܚܘܠܐ ܟܘܒܝܐ. ܡܘܕܝ ܝܠܗ ܓܕܬܐ ܕܝܗ؟ ܢܛܪ ܘܡܥܕܪܢ ܥܠ ܣܢܕܬܐ ܕܫܪܟܐ ܕܓܘܫܡܐ. ܝܕܥܝܬܘܢ، حبل الشوكي، ܐܟܐ ܗܘܐ ܠܐܟܐ ܒܝܢ ܥܡܘܕܐ ܦܩܪܬܢܝܐ ܗܘ ܕܣܢܕ ܠܗ ܘܡܥܕܪܢ ܥܠ ܣܢܕܬܐ ܕܫܪܟܐ ܕܓܘܫܡܐ. ܝܕܥܝܬܘܢ، ܫܘܚܠܦܐ ܐܚܪܢܐ، ܐܢܐ ܟܠܗ ܫܘܚܠܦܐ ܝܠܗ، ܢܘܩܙܐ ܝܕܥܝܬܘܢ ܠܗ. ܫܘܚܠܦܐ ܐܚܪܢܐ ܒܝܢ ܦܩܪܝܬܐ ܘܚܘܠܝܬܐ ܐܚܪܢܐ ܝܠܗ ܪܫܐ. ܐܝܬ ܠܗܝ ܦܩܪܝܬܐ، ܐܝ ܢܘܩܙܬܐ ܐܚܪܬܐ، ܕܐܡܪܝܬܘܢ ܐܝܬ ܠܗܝ ܦܩܪܝܬܐ ܪܫܐ ܛܒܐ، ܡܛܘܪܢܘܬܐ ܚܡܝܠܐ ܩܪܩܦܬܐ. ܝܕܥܝܬܘܢ، ܘܬܪܨܝ ܦܩܪܝܬܐ، ܐܝ ܢܘܩܙܬܐ ܐܚܪܬܐ، ܡܢ ܟܘܣܟܣܐ. ܐܟܐ ܐܝܬܠܢ ܟܘܣܟܣܐ، ܝܥܢܝ ܐܡܪܚ غضروف ܐܘ ܓܪܡܐ. ܓܠܛܐ ܝܠܗ، ܐܟܐ ܟܦ ܝܠܗ. ܟܘܣܟܣܐ ܡܘܕܝ ܝܠܗ؟ ܕܐܝ ܐܬܚ ܟܘܣܟܣܐ ܐܡܪܚ غضروف. ܥܕܢܐ ܕܡܛܘܪܢ ܦܐܫ، ܝܥܢܝ ܠܐ، ܐܝܬܠܢ ܟܘܣܟܣܐ ܘܓܪܡܐ. ܓܪܡܐ ܗܠܒܬ ܗܘܐ ܒܘܫ ܛܡܝܡܐ ܪܒܐ ܡܢ ܟܘܣܟܣܐ. ܝܕܥܝܬܘܢ ܕܐܝ ܐܬܚ ܟܘܣܟܣܐ ܝܠܗ ܗܘܠܐ ܡܬܕܒܩܢܐ. مهم ܝܠܗ ܐܟܐ. ܐܘܐ ܡܘܕܝ ܝܠܗ؟ ܟܘܣܟܣܐ ܝܠܗ ܗܘܠܐ ܡܬܕܒܩܢܐ ܡܛܪܣ ܡܢ ܢܘܬܐ ܪܟܝܟܐ ܡܢ ܢܬܝܬܢ ܘܢܚܝܪܢ. ܚܙܝܬܘܢ ܠܗ ܢܬܝܬܢ ܗܘ ܟܠܗ ܝܠܗ ܓܘ ܢܬܝܬܢ ܠܝܬܢ ܓܪ̈ܡܐ، ܐܡܪܚ ܠܗ ܟܘܣܟܣܐ غضروف. ܗܘ ܓܘ ܢܚܝܪܢ. ܘܛܪܣ ܗܝܟܠܐ ܕܟܠܗ ܥܘܠܐ ܦܩܪܝܬܐ ܡܢ ܟܘܣܟܣܐ. ܐܠܐ ܥܕܢܐ ܕܪܘܝܬܐ ܫܪܐ ܓܪܡܐ ܫܘܦܐ ܕܟܘܣܟܣܐ. ܝܕܥܝܬܘܢ ܥܕܢܐ ܕܪܘܝܬܐ ܢܡܘܕ ܒܪܢܫܐ. ܓܒ ܝܬܝܪ ܡܢ ܦܩܪܝܬܐ ܓܪܡܐ ܝܠܗ ܒܘܫ ܛܡܝܡܐ ܒܪܒܐ ܡܢ ܟܘܣܟܣܐ. ܝܕܥܝܬܘܢ ܝܠܗ ܒܘܫ ܛܡܝܡܐ. ܐܢܐ مهم ܝܠܗ ܡܬܝܠܝܬܐ ܕܦܩܪܝܬܐ. ܐܪܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܕܦܩܪܝܬܐ ܣܬܝܬܐ ܝܠܗ ܝܢ ܡܫܚܠܦܢܬܐ ܝܠܗ. ܣܢܩܝ ܟܠܝܗܝ ܦܩܪܝܬܐ ܠܚܝܬܐ ܓܒ ܕܪܓܐ ܕܚܡܝܡܘܬܐ ܠܚܝܡܬܐ. ܦܠܚܝ ܟܘܪܬܐ ܕܚܝܘܬܐ ܒܐܣܟܝܡܐ ܛܒܐ ܒܠܚܘܕ ܓܒ ܕܪܓܐ ܕܚܡܝܡܘܬܐ ܡܬܚܒܬܐ. ܐܢ ܗܝܘܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܕܚܝܘܬܐ ܥܠܝܬܐ ܪܒܐ ܐܘ ܟܘܦܬܐ ܪܒܐ، ܠܐ ܡܨܐ ܓܘܫܡܐ ܒܦܠܚܬܐ ܒܐܣܟܝܡܐ ܥܒܘܕܐ. ܢܛܪܝ ܚܕܟܡܐ ܚܝܘܬܐ، مهم ܝܠܗ ܐܟܐ ܝܠܘܦ̈ܐ. ܐܟܐ مهم ܝܠܗ. ܟܘܪܬܐ ܕܚܝܘܬܐ ܐܝܬ ܠܗ ܐܣܟܝܡܐ ܕܦܠܚܝ، ܐܣܟܝܡܐ ܛܒܐ ܓܒ ܕܪܓܐ ܕܚܡܝܡܘܬܐ ܡܬܚܒܐ. ܐܢ ܗܝܘܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܕܚܝܘܬܐ ܥܠܝܬܐ ܪܒܐ ܐܘ ܟܘܦܬܐ، ܠܐ ܡܨܐ ܓܘܫܡܝܗܝ ܩܕ ܦܠܚܝ ܒܐܣܟܝܡܐ ܥܒܘܕܐ. ܢܛܪܝ ܚܕܟܡܐ ܚܝܘܬܐ ܥܠ ܕܪܓܐ ܕܚܡܝܡܘܬܐ ܕܓܘܫܡܝܗܝ ܣܬܝܬܐ، ܘܣܢܕܝ ܚܝܘܬܐ ܐܚܪ̈ܢܐ ܥܠ ܡܚܕܘܪܐ ܠܚܠܨܬܐ ܕܕܪܓܐ ܕܚܡܝܡܘܬܐ. ܝܥܢܝ ܐܢܝ ܒܘܬ ܡܠܚܡܝ ܠܗ ܠܦܘܬ ܡܚܕܘܪܐ، ܕܪܓܐ ܕܚܡܝܡܘܬܐ ܕܡܚܕܘܪܐ. مهم ܝܠܗ ܐܢܐ ܬܠܬܐ ܣܪ̈ܛܐ. ܝܕܥܝܬܘܢ ܝܠܘܦ̈ܐ، ܕܝ ܐܬܚ ܦܬܐ ܐܚܪܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܚܝܘܬܐ ܡܪܐ ܕܡܐ ܚܡܝܡܐ ܘܚܝܘܬܐ ܡܪܐ ܕܡܐ ܩܪܝܪܐ. ܕܐܟܝ، ܡܘܕܝ ܝܠܗ ܡܥܢܝܐ ܕܝܗ؟ ܐܝܬܠܢ ܠܗ ܚܝܘܬܐ ܡܪܐ ܕܡܐ ܚܡܝܡܐ، ܠܐ ܫܚܠܦܝ ܚܕܟܡܐ ܛܝܪ̈ܐ، ܠܐ ܫܚܠܦܝ ܚܡܝܡܘܬܐ ܕܓܘܫܡܐ ܕܛܝܪ̈ܐ، ܐܝܟ ܛܝܪ̈ܐ. ܕܝ ܐܬܚ ܠܐܟܐ. ܛܘܦܣܐ ܥܠ ܚܝܘܬܐ ܡܪܐ ܕܡܐ. ܐܝܬܠܢ ܛܝܪ̈ܐ ܘܬܕܥܝܬܐ. ܠܐ ܫܚܠܦܝ ܚܡܝܡܘܬܐ ܕܓܘܫܡܐ ܕܛܝܪ̈ܐ ܪܒܐ ܥܡ ܫܘܚܠܦܐ ܕܕܪܓܐ ܕܚܡܝܡܘܬܐ ܓܘ ܡܚܕܘܪܐ. ܝܥܢܝ مثلا ܡܚܕܘܪܐ ܐܝܡܢ ܕܗܘܐ ܕܪܓܐ ܕܚܡܝܡܘܬܐ ܕܡܚܕܘܪܐ ܪܡܢܬܐ، ܟܘܦܢܬܐ، ܠܐ ܬܥܒܕܝ، ܠܐ ܫܚܠܦܝ. ܕܠܐ ܡܘ ܣܒܒ؟ ܣܒܒ ܡܦܠܚܝ ܛܝܪ̈ܐ ܘܬܕܥܝܬܐ ܬܘܩܦܐ ܕܡܦܪܐ ܠܗܝ ܦܘܥܠܐ ܟܝܡܝܝܐ ܓܘ ܟܘܪܬܝܗܝ ܠܢܛܪܬܐ ܥܠ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܣܬܝܬܐ. ܝܕܥܝܬܘܢ، ܐܗܐ ܚܝܘܬܐ ܐܡܪܚ ܠܗ ܡܪܐ ܕܡܐ ܚܡܝܡܐ. ܝܥܢܝ ܠܐ ܬܥܒܕܝ، ܠܐ ܫܚܠܦܝ ܕܪܓܐ ܕܚܡܝܡܘܬܐ ܕܓܘܫܡܝܗܝ ܥܡ ܫܘܚܠܦܐ ܕܕܪܓܐ ܕܚܡܝܡܘܬܐ ܕܡܚܕܘܪܐ. ܣܒܒ ܡܦܠܚܝ ܛܝܪ̈ܐ ܬܘܩܦܐ، ܬܘܩܦܐ ܕܝܠܗ ܩܦܝܙܬܐ ܓܘ ܟܘܪܬܝܗܝ، ܩܕ ܢܛܪܐ ܠܗ ܡܢ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܣܬܝܬܐ. ܣܒܒ ܕܪܓܐ ܕܚܡܝܡܘܬܝܗܝ ܣܬܝܬܐ ܝܠܗ، ܡܨܝܢܬܐ ܕܦܝܫܐ ܕܪܓܐ ܕܚܡܝܡܘܬܐ ܕܓܘܫܡܝܗܝ ܣܬܝܬܐ، ܫܒܘܩ ܡܢ ܕܪܓܐ ܕܚܡܝܡܘܬܐ ܡܨܥܬ ܕܚܝܝ ܓܘܗ. ܝܕܥܝܬܘܢ ܐܝܐ ܢܘܢܩܝܬܐ ܝܠܗ ܟܠܗ. ܚܝܘܬܐ ܡܪܐ ܕܡܐ ܚܡܝܡܐ، ܗܘ ܠܐܟܐ ܡܒܝܘܢ ܠܢ، ܝܠܗ ܚܝܘܬܐ ܒܡܨܝܬܝܗܝ ܡܦܠܚܬܐ ܕܚܡܝܡܘܬܐ ܦܠܝܛܬܐ ܡܢ ܦܘܥܠܐ ܟܝܡܝܝܐ ܓܘ ܟܘܪܬܐ ܕܓܘܫܡܝܗܝ، ܠܢܛܪܬܐ ܥܠ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܣܬܝܬܐ. ܐܝܟ ܡܘ؟ ܐܡܪܝܬܘܢ ܠܝ ܛܝܪ̈ܐ ܘܬܕܥܝܬܐ. ܝܕܥܝܬܘܢ، ܐܝܟ ܛܝܪ̈ܐ ܘܬܕܥܝܬܐ. ܕܝ ܐܬܚ ܚܝܘܬܐ ܡܪܐ ܕܡܐ ܩܪܝܪܐ. ܐܢܐ ܗܦ ܟܕܢܐ ܬܟܠܝ ܚܕܟܡܐ ܚܝܘܬܐ ܥܠ ܡܚܕܘܪܐ ܟܪܝܟܐ ܒܝܗ ܠܢܛܪܬܐ ܥܠ ܫܚܝܢܘܬܝܗܝ. ܫܚܠܦܝ ܕܪܓܐ ܕܚܡܝܡܘܬܐ ܕܓܘܫܡܝܗܝ ܥܡ ܫܘܚܠܦܐ ܕܕܪܓܐ ܕܚܡܝܡܘܬܐ، ܝܥܢܝ ܐܢܐ ܬܟܠܝ ܥܠ ܕܪܓܐ ܕܚܡܝܡܘܬܐ ܕܡܚܕܘܪܐ. ܝܕܥܝܬܘܢ، ܠܝܬ ܠܗܝ ܓܘܫܡܐ ܕܪܓܐ ܕܚܡܝܡܘܬܐ ܣܬܝܬܐ. ܚܝܘܬܐ ܕܠܐ ܫܠܛܢܝ ܓܘ ܕܪܓܐ ܕܚܡܝܡܘܬܐ ܕܓܘܫܡܐ، ܒܡܨܥܬ ܚܘܦܛܐ ܓܘ ܟܘܪܬܐ، ܡܘ ܐܡܪܚ ܠܗ؟ ܡܪܐ ܕܡܐ ܩܪܝܪܐ. ܡܢܝܗܝ، ܐܝܟ ܡܘ؟ ܐܝܟ ܒܪܡܝܬܐ، ܪܫܘܦܐ، ܟܠܝܗܝ ܘܝܬܝܪ ܢܘܢ̈ܐ، ܐܝܟ ܕܗܕܝܐ ܡܘܒܝܢܐ ܕܝܗ ܓܘ ܐܣܟܡܐ، ܐܢܐ ܟܠܝܗܝ ܝܠܗ ܡܪܐ ܕܡܐ ܩܪܝܪܐ. ܝܕܥܝܬܘܢ، ܝܠܗܝ ܚܝܘܬܐ ܣܢܩܝ ܠܡܒܘܥܐ ܕܚܡܝܡܘܬܐ ܡܢ ܒܪܝܐ ܕܓܘܫܡܝܗܝ. ܝܥܢܝ ܗܦ ܟܕ ܡܪܐ ܕܡܐ ܚܡܝܡܐ. ܐܡܪܢ ܠܘܟܘܢ ܦܘܪܫܢܐ ܒܝܢܬܝܗܝ ܡܘܕܝ ܝܠܗ، ܐܢ ܩܕܡܝܐ ܡܪܐ ܕܡܐ ܚܡܝܡܐ ܕܐܡܪܝܬܘܢ ܒܡܨܝܬܐ ܡܦܠܚܬܐ ܕܕܪܓܐ ܕܚܡܝܡܘܬܐ ܦܠܝܛܬܐ ܡܢ ܦܘܥܠܐ ܟܝܡܝܝܐ ܕܓܘܫܡܝܗܝ، ܟܘܪܬܐ. ܐܢ ܐܚܪܢܐ ܠܐ، ܬܟܠܝ ܥܠ ܕܪܓܐ ܕܚܡܝܡܘܬܐ ܒܪܝܐ ܕܓܘܫܡܝܗܝ. ܝܕܥܝܬܘܢ، ܐܝܟ ܡܪܐ ܕܡܐ ܚܡܝܡܐ ܐܝܬܠܢ ܛܝܪ̈ܐ ܘܬܕܥܝܬܐ، ܐܝܟ ܐܝܬܠܢ ܒܪܡܝܬܐ ܘܪܫܘܦܐ ܘܝܬܝܪ ܢܘܢ̈ܐ. ܝܕܥܝܬܘܢ، ܕܗܝ ܐܬܚ ܕܝܠܝܬܐ ܕܢܘܢ̈ܐ. ܕܝܠܝܬܐ ܕܢܘܢ̈ܐ، ܢܘܩܙܬܐ ܩܕܡܝܬܐ ܡܘ ܐܡܪܝܬܘܢ؟ ܢܘܢ̈ܐ ܪܒܐ ܡܢ ܐܣܟܝܡܐ ܘܥܓܪܐ ܘܓܘܢܐ. ܐܝܬܠܢ ܢܘܢ̈ܐ ܠܐ ܝܠܗ، ܗܠܒܬ ܠܐ ܝܠܗ ܟܠܗ ܝܠܗ ܒܢܦܣܐ ܕܥܓܪܐ، ܢܦܣܐ ܕܐܣܟܝܡܐ، ܢܦܣܐ ܕܓܘܢܐ، ܠܐ. ܐܝܬ ܐܣܟܝܡܐ ܘܥܓܪܐ ܘܢܘܢ̈ܐ. ܐܝܬ ܝܬܝܪ ܡܢ 25,000 ܐܕܫ̈ܐ ܡܢ ܢܘܢ̈ܐ، ܘܡܒܝܢܝ ܪܒܐ ܡܢܝܗܝ ܡܫܚܠܦܐ ܪܒܐ ܡܢ ܐܚܪ̈ܢܐ. ܐܠܐ ܢܘܢ̈ܐ ܟܠܝܗܝ ܫܘܬܦܝ ܓܘ ܪܒܐ ܫܘܡܗ̈ܐ. ܫܒܘܩ ܡܢ ܚܕܟܡܐ ܕܝܠܝܬ̈ܐ ܕܢܘܢ̈ܐ ܒܚܝܝܬܐ ܓܘ ܡܝ̈ܐ ܘܡܥܕܪܢܝ ܕܝܠܝܬ̈ܐ ܐܚܪ̈ܢܐ، ܐܝܟ ܓܘܫܡܐ ܚܝܠܢܐ، ܐܝܬܠܗ ܕܡܓܐ، ܘܢܘܢ̈ܐ ܥܠ ܡܫܟܚܬܐ ܕܬܘܪܣܝܐ. ܝܕܥܝܬܘܢ، ܐܗܐ ܝܠܗ ܚܕܟܡܐ ܕܝܠܝܬ̈ܐ. ܐܝܬܠܢ ܫܘܐܠܐ ܕܫܪܪ، ܕܐܟܝ ܫܚܠܦܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܓܒ ܪܒܐ ܢܘܢ̈ܐ، ܐܢ ܪܡܠܗ ܕܪܓܐ ܕܚܡܝܡܘܬܐ ܕܡܚܕܘܪܐ؟ ܐܚܢܝ ܐܡܝܪܢ ܝܬܝܪ ܢܘܢ̈ܐ ܝܠܗ ܡܪܝ ܕܡܐ ܩܪܝܪܐ. ܐܝܟ ܗܘܠܗ ܒܐܡܪܐ، ܐܢ ܪܡܠܗ ܕܪܓܐ ܕܚܡܝܡܘܬܐ ܕܡܚܕܘܪܐ، ܒܘܬ ܪܝܡܐ ܕܪܓܐ ܕܚܡܝܡܘܬܐ ܕܓܘܫܡܝܗܝ، ܣܒܒ ܝܬܝܪ ܢܘܢ̈ܐ، ܐܝܬܠܢ ܝܬܝܪ ܢܘܢ̈ܐ، ܫܚܠܦܐ ܕܪܓܐ ܕܚܡܝܡܘܬܐ ܒܪܝܡܬܐ، ܝܥܢܝ ܬܟܠܝ ܥܠ ܡܚܕܘܪܐ. ܝܕܥܝܬܘܢ ܗܘܠܗ ܐܟܐ ܝܠܗ ܦܘܢܝܐ. ܗܘܠܗ ܒܐܡܪܐ ܕܐܟܝ ܫܚܠܦ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܓܒ ܪܒܐ ܢܘܢ̈ܐ، ܐܢ ܪܡܠܗ ܕܪܓܐ ܕܚܡܝܡܘܬܐ ܕܡܚܕܘܪܐ، ܐܦ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܪܝܡܬ ܠܗ. ܡܘ ܣܒܒ؟ ܣܒܒ ܢܘܢ̈ܐ ܝܠܗ ܬܟܠܐ، ܝܕܥܝܬܘܢ، ܥܠ ܪܡܬܐ ܕܕܪܓܐ ܕܚܡܝܡܘܬܐ ܕܡܚܕܘܪܐ، ܒܪܝܐ ܕܓܘܫܡܝܗܝ. ܝܕܥܝܬܘܢ، ܐܗܐ ܝܠܗ ܦܘܢܝܐ ܕܐܗܐ ܫܪܪ. ܕܗܝ ܕܐܬܚ ܣܚܝܬܐ. ܚܕ ܡܢ ܕܝܠܝܬܐ ܕܢܘܢ̈ܐ ܣܚܝܬܐ. ܣܚܝܬܐ ܡܨܝ ܣܚܝ، بعدين ܪܓܫܬܐ ܒܡܚܕܘܪܐ، ܢܡܪܝܬܘܢ ܢܦܝܫܘܬܐ، ܢܦܫܝ ܬܚܘܬ ܡܝ̈ܐ، ܐܝܬܠܢ ܣܚܝܬܐ. ܓܒ ܢܘܢ̈ܐ ܓܘ ܓܘܫܡܝܗܝ ܡܢܝܢܐ ܡܢܘ̈ܬܐ ܡܥܕܪܢܝ ܠܗܝ ܥܠ ܣܚܝܬܐ. ܡܘܕܝ ܝܠܗ ܐܢ ܡܢܘ̈ܬܐ ܡܥܕܪܢܝ ܠܗܝ ܢܘܢ̈ܐ ܥܠ ܣܚܝܬܐ؟ ܫܩܝܠܬܘܢ ܠܗ ܗܠܒܬ ܓܘ ابتدائية ܘܐܝܬܠܢ ܓܘ ܣܕܪܐ ܫܒܝܥܝܐ. ܫܒܘܩ ܡܢ ܐܝܬܠܢ ܐܝܟ ܡܘܕܝ ܝܠܗ ܡܢܘ̈ܬܐ، ܫܒܘܩ ܐܝܬܠܢ ܥܘܓܒܪܝܬܐ ܚܝܠܢ̈ܐ ܐܣܝܪ̈ܐ ܒܥܡܘܕܐ ܦܩܪܬܢܝܐ، ܠܝܬܝܪ ܡܢ ܢܘܢ̈ܐ ܣܚܝܬܐ ܒܣܘܪܗܒܐ ܒܬܪ ܕܒܚܬܐ. ܡܦܠܚܝ ܢܘܢ̈ܐ ܓܣܦܪܐ، ܚܘܪܘܢ ܠܐܟܐ ܡܫܪܚ، ܡܦܠܚܝ ܢܘܢ̈ܐ ܓܣܦܪܐ ܠܨܘܒܐ، ܠܨܘܒܬܐ، ܓܣܦܪܐ زعانف ܐܡܪܚ ܠܗ، ܘܟܠܝܬܐ ܕܬܘܩܠܐ، ܘܝܠܗ ܪܘܟܒܐ ܡܥܕܪܢܐ ܢܘܢ̈ܐ ܥܠ ܙܝܥܬܐ. ܐܝܬܠܢ ܢܘܩܙܬܐ ܐܚܪܝܬܐ، ܘܓܒ ܝܬܝܪ ܡܢ ܢܘܢ̈ܐ ܓܘܫܡܐ ܡܟܘܣܝܐ ܝܠܗ ܪܘܟܒܐ ܓܪܡܝܐ ܩܪܐ ܩܠܦ̈ܐ. ܝܕܥܝܬܘܢ، ܩܠܦ̈ܐ ܡܘܕܝ ܝܠܗ ܦܘܠܚܢܐ ܕܝܗ؟ ܢܛܪܝ ܩܠܦ̈ܐ ܓܘܫܡܐ ܘܡܩܠܠܝ ܠܚܝܟܬܝܗܝ ܥܕܢܐ ܕܣܚܝܬܐ ܕܢܘܢ̈ܐ ܓܘ ܡܝܐ. ܝܕܥܝܬܘܢ، ܡܒܝܘܢܐ ܝܠܗ ܐܣܟܝܡܐ ܕܚܡܫܐ ܡܢܘ̈ܬܐ ܡܢ ܓܘܫܡܐ. ܝܕܥܝܬܘܢ، ܗܘܠ ܐܢܐ ܝܠܗ ܓܣܦܪܐ، ܐܝܬܠܗ ܓܣܦܪܐ ܨܕܪܝܐ، ܐܝܬܠܢ ܓܣܦܪܐ ܕܢܘܝܐ. ܝܕܥܝܬܘܢ، ܐܟܐ ܐܝܬܠܢ ܕܗܝ ܐܬܚ ܟܠ ܚܕ، ܐܟܐ ܐܝܬܠܢ ܡܦܘܚܝܬܐ، ܒܐܘܪܚܐ ܕܡܦܘܚܝܬܐ ܢܦܫܝ. ܕܗܝ ܐܬܚ ܪܓܫܬܐ ܒܡܚܕܘܪܐ. ܡܐ ܝܠܗ ܗܘ ܡܢܘܬܐ ܫܒܩ ܠܗ ܢܘܢܬܐ ܕܪܓܫܐ ܒܡܚܕܘܪܐ؟ ܐܢܐ ܡܢ ܕܝܠܝܬܐ ܕܢܘܢ̈ܐ ܝܠܗ، ܗܐ. ܐܝܬܠܢ ܪܓܫܬܐ ܒܡܚܕܘܪܐ. ܠܢܘܢ̈ܐ ܐܝܬܠܗܝ ܕܡܓܐ، ܬܒܥܝ ܡܘܕܥܢܘܬܐ، ܘܐܝܬܠܗܝ ܡܢ ܗܕܡܐ ܕܪܚܫܝ. ܐܦ ܢܘܢ̈ܐ ܐܝܬܠܗ ܪܚܫܝ، ܝܥܢܝ ܫܥܪܝ ܒܡܢܕܝ ܐܝܬܠܢ، ܝܥܢܝ مثلا ܗܘܝ ܓܘ ܡܝܐ ܒܘܬ ܩܢܛܐ ܝܠܗ ܩܘܪܒܐ، ܨܪܘܚܐ ܒܘܬ ܐܢܐ ܐܝܬܠܗ. ܘܢܘܢ̈ܐ ܟܠܝܗܝ ܐܝܬܠܗ ܪܚܫܐ ܕܚܙܝܬܐ ܘܫܡܥܬܐ ܘܡܝܚܬܐ. ܕܝܠܗ ܠܘܟܘܢ مهم ܝܠܗ. ܓܒ ܝܬܝܪ ܢܘܢ̈ܐ ܐܝܬܠܗܝ ܬܘܩܢܐ ܕܚܛܐ ܓܒܝܐ. ܡܘ ܐܡܪܚ ܠܗ؟ ܚܛܐ ܓܒܝܐ. ܡܘܕܝ ܝܠܗ ܦܘܠܚܢܐ ܕܐܗܐ ܚܛܐ ܓܒܝܐ؟ ܝܠܗ ܣܕܪܐ ܐܘ ܣܕܪ̈ܐ ܡܢ ܗܕܡܐ ܕܪܓܫܬܐ، ܫܬܐ ܪܒܐ ܘܙܥܘܪ̈ܐ ܘܡܫܟܚܝ ܢܘܕܠܐ ܕܡܝܐ، ܝܥܢܝ ܗܘ ذبذبات، ܝܕܥܝܬܘܢ ܗܘ ܗܕܟܐ حركة ܙܘܥܐ، ܐܝܟ ܢܘܕܠܐ ܕܡܒܪܐ ܠܗ ܢܘܢܬܐ ܐܚܪܢܬܐ ܣܚܝܬܐ ܠܩܘܪܒܐ. ܐܝܬ ܗܕܐ ܗܕܡ̈ܐ ܥܠ ܝܘܪܟܐ ܕܓܒܐ ܕܓܘܫܡܐ. ܐܗܐ ܚܛܐ ܝܠܗ ܡܬܝܚܐ ܥܠ ܟܠܗ ܓܘܫܡܐ ܕܢܘܢܬܐ. ܝܕܥܝܬܘܢ، ܘܡܬܚ ܥܝܕܐܝܬ ܗܘܠ ܗܠ ܪܫܐ. ܐܝܬܠܢ ܗܘܠܗ ܚܛܐ ܓܒܝܐ، ܚܙܝܬܘܢ ܠܗ ܐܢܐ خطوط، ܚܙܝܬܘܢ ܠܗ ܐܢܐ ܝܠܗ ܚܛܐ ܓܒܝܐ، ܫܒܩ ܠܗ ܝܠܘܢܬܐ ܪܚܫܐ ܒܡܚܕܘܪܐ ܓܘ ܡܝܐ. ܗܘܠܗ ܐܟܐ ܝܠܗ ܚܛܐ ܡܚܝܠܐ ܡܬܚܙܝܢܐ، ܡܚܝܠܐ ܝܥܢܝ ضعيف ܝܠܗ، ܠܐ ܡܨܚ ܚܙܚ ܠܗ. ܗܠܒܬ ܐܦ ܢܘܢܬܐ ܐܝܡܢ ܕܐܚܬܘܢ ܕܝܬܘܢ ܚܙܝܐ ܠܗ ܓܘ ܟܝܢܐ، ܠܐ ܡܨܚ ܚܙܚ. ܐܢܐ ܝܠܗ ܩܠܦܐ ܝܠܗ، ܩܠܦܐ ܡܗܝܪܐ ܥܠ ܡܘܕܝ، ܓܘ، ܝܥܢܝ ܣܚܝܬܝ ܥܠ ܓܘ ܡܝܐ، ܡܬܚܙܝܢܐ ܥܠ ܬܪܘܝ ܓܒܢ̈ܐ، ܡܝ ܓܒܐ ܘܡܝ ܓܒܐ ܐܚܪܝܬܐ. ܐܝܐ ܢܘܢܬܐ ܪܣܡܝܬܘܢ ܠܗ ܐܠܝ ܒܝܢܐ ܓܘ دفاتر، مهم ܝܠܗ. ܐܢܐ ܡܢܘ̈ܬܐ ܕܝܗ، ܬܪܘܝ ܓܒܢ̈ܐ ܕܓܘܫܡܐ ܕܢܘܢܬܐ، ܡܬܚ ܥܠ ܝܘܪܟܐ ܕܓܘܫܡܐ، ܘܪܡܙ ܥܠ ܕܘܟܢ̈ܐ ܕܗܕܡ̈ܐ، ܪܚܫܝܐ ܘܡܫܟܚ ܢܘܕܠܐ ܓܘ ܡܝܐ. ܝܕܥܝܬܘܢ، ܕܗܝ ܐܬܚܢ ܦܝܫܘܬܐ ܬܚܘܬ ܡܝܐ. ܢܘܢܬܐ ܕܐܟܝ ܢܦܫܐ؟ ܒܐܘܪܚܐ ܕܡܘ؟ ܡܦܘܚܬܐ، ܠܐ؟ ܐܡܪܚ gill. ܐܘܪܚܐ ܕܡܦܘܚܝܬܐ. ܡܦܠܚܝ ܢܘܢ̈ܐ ܡܦܘܚܝܬܐ ܠܦܝܫܘܬܐ. ܐܢܐ ܡܢ ܕܝܠܝܬ̈ܐ ܕܢܘܢ̈ܐ ܝܠܗ ܗܐ. ܡܦܘܚܝܬܐ ܝܠܗ ܗܕܡܐ ܕܫܩܠ أكسجين ܡܢ ܡܝܐ، ܥܒܪ أكسجين ܕܝܗܘܐ ܓܘ ܡܝܐ ܡܢ خلوة رقيقة ܠܡܦܘܚܝܬܐ. ܚܙܝܬܘܢ ܠܗ ܚܕ ܡܦܘܚܝܬܐ، ܗܐ، ܠܕܡܐ. ܛܥܢ ܕܡܐ أكسجين، ܡܫܢܐ ܒܝܗ ܓܘ ܓܒܐ ܕܓܘܫܡܐ ܘܡܦܠܚ ܡܦܘܚܝܬܐ ܐܘܦ ܪܦܝܬܐ ܬܪܝܢܘ ثاني كربون ܡܢ ܕܡܐ. ܝܥܢܝ ܫܩܠ أكسجين ܘܪܦܐ ܬܪܝܢܘ ثاني كربون. ܡܦܘܚܝܬܐ ܡܘܕܝ ܝܠܗ؟ ܗܘܠܗ ܐܟܐ مهم ܝܠܗ. ܝܕܥܝܬܘܢ، ܐܝܬܠܗ ܢܘܢ̈ܐ ܪܒܐ ܡܢ ܐܣܟܝܡ̈ܐ ܘܥܓܪܐ، ܐܠܐ ܟܠܝܗܝ ܢܘܢ̈ܐ ܡܪ ܡܦܘܚܝܬܐ ܘܓܣܦܪ̈ܐ ܘܕܢܘ̈ܐ. ܝܥܢܝ ܟܠܝܗܝ ܢܘܢ̈ܐ ܐܝܬܠܗܝ ܡܦܘܚܝܬܐ. ܣܒܒ ܡܦܘܚܝܬܐ ܡܘܕܝ ܥܒܕ؟ ܡܦܘܚܝܬܐ ܢܦܫܝ. ܝܕܥܝܬܘܢ، ܘܓܣܦܪ̈ܐ ܥܕܪܝܢܐ ܥܠ ܙܝܥܬܐ ܘܐܝܬܠܗܝ ܕܢܘ̈ܐ. ܐܢܐ ܟܠܝܗܝ ܢܘܢ̈ܐ ܒܨܘܪܬܐ ܓܘܢܝܬܐ. ܕܗܝ ܐܬܚ ܦܬܚ ܕܝܠܝܬܐ ܐܚܪܝܬܐ ܝܠܗ ܡܦܪܝܢܘܬܐ. ܢܘܢ̈ܐ ܒܬ ܡܦܪܝ. ܝܬܝܪ ܢܘܢ̈ܐ ܦܪܝ ܒܘܥܠܐ ܒܪܝܐ. ܦܘܥܠܐ ܕܝܗܝ ܝܠܗ ܒܘܥܠܐ ܒܪܝܐ. ܝܥܢܝ ܐܝܐ ܝܠܗ ܒܘܥܠܐ ܒܪܝܐ. ܡܬܘܐ ܢܩܒܐ ܕܐܟܝ ܗܘܝܐ؟ مهم ܝܠܗ ܐܝܐ ܗܐ. ܡܬܘܐ ܢܩܒܐ ܒܘܥܠܐ ܒܪܝܐ. ܡܬܘܐ ܢܩܒܐ ܒܥܬܐ ܠܐ ܡܟܘܗܢܬܐ ܓܘ ܡܝܐ. ܐܝܡܢ ܕܐܝܐ ܠܐ ܡܟܘܗܢܬܐ ܓܘ ܡܝܐ، ܦܐ ܝܠܗ ܡܘܕܝ؟ ܝܠܗ ܣܢܝܩܬܐ ܠܟܒܪܬܐ ܕܟܪܐ ܩܕ ܐܬܐ ܡܚܝܕܐ. ܘܡܢܦܠ ܕܟܪܐ ܥܠܗ ܟܒܪܬܐ ܕܟܪܝܐ. ܐܠܐ ܚܕܟܡܐ ܐܕܫ̈ܐ ܕܢܘܢ̈ܐ ܡܦܠܚܝ ܒܘܥܠܐ ܓܘܝܐ. ܓܘ ܗܕܝ ܐܝܟܢܝܘܬܐ ܡܬܒܝ ܕܟܪ̈ܐ ܟܒܪܬܐ ܕܟܪܝܐ ܓܘܝܐ ܕܢܩܒܐ. ܟܐܢ ܡܬܘܐ ܢܩܒܐ ܒܬܪ ܗܕܟ ܒܥܬܐ ܓܘܗ ܕܥܘܠܐ، ܘܟܕ ܚܕܟܡܐ، ܘܓܘ ܚܕܟܡܐ ܐܕܫ̈ܐ ܡܛܘܪܢܝ ܥܘܠܐ ܓܘܝܐ ܕܓܘܫܡܐ ܕܢܘܢܬܐ ܕܢܩܒܐ. ܝܕܥܝܬܘܢ ܐܟܐ ܦܘܪܡܐ ܠܘܟܘܢ ܒܘܥܠܐ، ܐܝܬܠܢ ܒܐܘܪܚܐ ܕܒܘܥܠܐ ܒܪܝܐ ܘܒܘܥܠܐ ܓܘܝܐ. ܝܕܥܝܬܘܢ ܒܘܥܠܐ ܒܪܝܐ ܡܘܕܝ ܥܒܕܐ؟ ܡܬܘܐ ܢܩܒܐ ܒܥܬܐ ܓܘ ܡܝܐ، ܗܘܝܐ ܠܐ ܡܟܘܗܢܬܐ، ܕܐܬܐ ܟܒܪܬܐ ܕܕܟܪܐ، ܡܢܦܠ ܟܒܪܬܐ ܕܝܗ ܥܠ ܒܥܬܐ ܘܦܝܫܐ ܡܟܘܗܢܬܐ، ܡܛܘܪܢܐ ܒܪܝܐ ܕܓܘܫܡܐ ܕܢܩܒܐ، ܕܢܘܢܬܐ. ܝܕܥܝܬܘܢ، ܐܠܐ ܐܝܬܠܢ ܒܪܐ ܡܦܠܚܐ ܐܘܦ ܒܘܥܠܐ ܓܘܝܐ. ܐܘܦ ܒܘܥܠܐ ܓܘܝܐ ܕܐܟܝ ܒܪܐ؟ ܐܟܐ ܝܠܗ ܐܝܟܢܝܘܬܐ ܕܡܬܒܝ ܕܟܪܐ، ܟܒܪܬܐ ܕܟܪܝܐ ܓܘܝܐ ܕܢܩܒܐ، ܘܡܬܘܐ ܢܩܒܐ ܒܬܪ ܡܐ ܕܡܟܘܗܢܐ، ܒܬܪ ܗܕܟ ܡܛܘܪܢܐ ܘܝܗܒܠܢ ܥܘܠܐ، ܗܘ ܕܗܘܐ ܓܘ ܓܘܫܡܐ ܕܢܩܒܐ، ܘܒܬܪ ܗܕܟ ܥܕܢܐ ܕܡܛܘܪܢ، ܦܠܛ ܡܦܠܛܐ ܠܗ ܒܪܝܐ ܕܓܘܫܡܐ ܕܝܗ. ܐܟܐ ܐܝܬܠܢ ܕܗܝ ܕܐܬܚ ܐܕܫ̈ܐ ܕܢܘܢ̈ܐ. ܐܢܐ ܝܗܘܐ ܕܝܠܝܬ̈ܐ ܕܢܘܢ̈ܐ، ܕܗܝ ܐܬܚ ܐܕܫ̈ܐ ܕܢܘܢ̈ܐ. ܢܘܢ̈ܐ ܝܠܗ ܚܒܫܐ ܥܠ ܬܠܬܐ ܐܕܫ̈ܐ. ܢܘܢ̈ܐ ܕܠܐ ܦܟ̈ܐ، ܢܘܢ̈ܐ ܟܘܣܟܣܝ̈ܐ ܘܢܘܢ̈ܐ ܓܪ̈ܡܝܐ. ܕܗܝ ܕܐܬܚ ܦܠܓܝ ܢܘܢ̈ܐ ܕܐܝܬܢ ܐܕܝܘܡ ܬܠܬܐ ܐܕܫ̈ܐ ܝܠܗ ܢܘܢ̈ܐ ܠܐ ܦܟ̈ܐ ܘܢܘܢ̈ܐ ܟܘܣܟܣܝ̈ܐ ܘܢܘܢ̈ܐ ܓܪ̈ܡܝܐ. ܢܘܢ̈ܐ ܕܠܐ ܦܟ̈ܐ ܡܢ ܐܣܟܝܡܐ، ܡܢ ܫܡܐ، ܝܠܗ ܐܕܫ̈ܐ ܕܢܘܢ̈ܐ ܕܠܐ ܦܟ̈ܐ، ܐܝܬܠܢ ܚܕܬܐ ܝܠܗ ܓܪܝܦ ܘܓܠܟܝ ܡܘܒܝܢܐ ܓܘ ܐܣܟܝܡܐ ܕܐܫܬܐ. ܗܕܝ ܢܘܢ̈ܐ، ܓܒ ܗܕܝ ܢܘܢ̈ܐ ܦܘܡܝܗܝ ܝܠܗ ܓܠܘܠܐ ܕܠܐ ܦܟܐ، ܘܬܪܨ ܗܝܟܠܝܗܝ ܡܢ ܟܘܣܟܣܐ. ܝܕܥܝܬܘܢ، ܝܥܢܝ ܡܘܕܝ ܝܠܗ ܡܢ ܟܘܣܟܣܐ، غضروف، ܠܐ ܝܠܗ ܥܡܘܕܐ. ܐܝܬܠܗ ܚܒܠܐ ܚܨܝܐ، ܐܠܐ ܠܝܬ ܠܗ ܥܡܘܕܐ ܦܩܪܬܢܝܐ. مهم ܝܠܗ ܐܢܐ. ܐܘܐ ܢܘܢܩܝܐ ܝܠܗ. ܡܨܝܢܬܐ ܕܐܣܪ ܢܘܢ̈ܐ ܕܓܪܝܦ ܓܘܫܡܝܗܝ ܪܟܝܟܐ ܓܘ ܩܛܪܐ، ܙܐ ܕܐܟܝ ܥܒܕ، ܐܝܬܠܢ ܓܪܝܦ، ܚܙܝܬܘܢ ܕܐܟܝ ܝܠܗ ܝܠܗ ܥܒܝܕܐ ܠܗ ܓܘܫܡܐ ܕܝܗ ܓܠܘܠܐ، ܣܒܒ ܓܘܫܡܐ ܕܝܗ ܚܒܫ ܥܠ ܚܘܠܐ، ܠܐ ܚܒܫ ܥܠ ܥܡܘܕܐ ܦܩܪܬܢܝܐ، ܟܕ ܡܥܒܪܐ ܩܛܪܐ ܡܢ ܕܢܒܐ ܠܪܫܗ ܠܪܦܝܬܐ ܕܗܘܠܐ ܡܚܘܛܝܐ ܡܢ ܓܠܕܐ، ܐܘ ܠܠܩܛܬܐ ܠܛܒܩܐ ܡܢ ܣܪܘܚܐ. ܠܛܒܩܐ ܡܢ ܣܪܘܚܐ. ܚܙܝܬܘܢ ܕܐܟܝ ܝܠܗ ܪܫܗ ܘܕܢܒܐ ܝܠܗ ܐܬܝܠܗ ܓܘ ܚܕܕܐ. ܦܘܡܗ ܗܘܐ ܓܠܘܠܐ، ܚܙܝܬܘܢ ܕܠܐ ܦܟܐ. ܐܝܬܠܢ ܐܘܐ ܝܠܗ جريف، ܐܘܐ ܝܠܗ ܓܠܟܝ. ܡܘܒܝܢܐ ܐܟܐ ܕܚܝܐ ܢܘܢ̈ܐ ܕܓܠܟܝ ܓܘ ܡܝܐ ܡܠܘܚܐ ܐܘ ܡܝܐ ܚܠܝܐ. ܚܙܝܬܘܢ ܐܠܗ ܦܪܐ ܓܘ ܡܝܐ ܚܠܝܐ. ܐܢܐ ܐܡܪܚ ܠܗ ܐܘܐ ܝܠܗ ܓܠܟܝ، ܐܘܐ ܝܠܗ جريف. مهم ܝܠܗ ܐܢܐ. ܓܠܟܝ ܘجريف ܡܢ ܕܐܢܝ ܐܕܫ̈ܐ ܕܢܘܢ̈ܐ ܝܠܗ ܐܡܪܝܬܘܢ ܠܝܬ ܠܗ ܦܟܐ. ܕܝܬ ܐܬܚ ܢܘܢ̈ܐ ܟܘܣܟܣܝ̈ܐ. ܢܘܢ̈ܐ ܟܘܣܟܣܝ̈ܐ ܝܥܢܝ غضروف، غضروفية. ܐܪܐ ܝܕܥܝ ܕܗܕܐ ܢܘܢܬܐ ܪܒܬܐ ܝܠܗ ܢܘܢܬܐ. ܢܘܢ̈ܐ ܪܒܐ، ܝܥܢܝ ܡܐܟ ܐܡܪܚ ܠܗ ܒܥܪܒܝ قرش ܝܠܗ ܢܘܢܬܐ. ܡܒܝܬܐ ܢܘܢܬܐ ܪܒܐ ܠܐܕܫ̈ܐ ܡܢ ܢܘܢ̈ܐ ܩܪܐ ܢܘܢ̈ܐ ܟܘܣܟܣܝ̈ܐ. ܕܐܝ ܐܝܬܠܗ ܢܘܢܬܐ ܪܒܐ، ܝܥܢܝ قرش ܝܠܗ ܡܢ ܕܐܘܐ ܐܣܟܝܡܐ، ܟܘܣܟܣܝܐ. ܓܘ ܝܬܪ ܦܩܪܝܬܐ ܫܪܐ ܓܪܡܐ ܒܢܝܚܘܬܐ ܫܘܦܐ ܕܟܘܣܟܣܐ ܪܟܝܟܐ ܓܘ ܥܘܠܐ. ܐܠܐ ܓܘ ܢܘܢ̈ܐ ܪܒܐ ܘܪܢܝܟ ܐܝܬܠܢ ܘشفتين، ܠܐ ܫܚܠܦ ܗܝܟܠܐ ܡܢ ܟܘܣܟܣܐ ܠܓܪܡܐ. ܚܙܝܬܘܢ ܕܐܟܝ ܗܘܐ، ܐܢܐ ܝܠܗ ܟܘܣܟܣܝܐ. ܟܘܣܟܣܝܐ ܝܥܢܝ غضروف. ܥܠ ܗܕܐ ܩܪܐ ܢܘܢ̈ܐ ܟܘܣܟܣܝ̈ܐ. ܓܘ ܢܘܢ̈ܐ ܪܒܐ ܐܝܬܠܢ ܘܪܢܝܟ ܘشفتين، ܠܐ ܫܚܠܦ ܗܝܟܠܐ ܡܢ ܟܘܣܟܣܐ ܠܓܪܡܐ، ܗܪ ܟܘܣܟܣܐ ܗܘܝ. ܚܕܟܡܐ ܢܘܢ̈ܐ ܟܘܣܟܣܐ ܐܝܬܠܢ ܐܟܐ، ܐܝܐ ܢܘܢܬܐ ܪܒܐ، قرش ܐܡܪܚܐ، ܐܝܟ ܢܘܢܬܐ ܪܒܐ ܐܡܪܚܐ ܒܒܐ ܕܩܘܩܐ. ܚܙܝܬܘܢ ܠܗ ܕܒܒܐ ܕܩܘܩܐ ܕܐܟܝ ܗܘܐ ܦܘܡܐ ܕܝܗ، ܒܨܝܪܐܝܬ ܡܐ ܕܓܙܪܐ ܒܪܢܫܐ، ܝܥܢܝ ܒܨܘܪܐܝܬ ܡܐ، ܝܥܢܝ يفترس ܒܪܢܫܐ. ܐܝܢܐ ܡܘܕܝ ܐܟܠܐ؟ ܐܝܢܐ ܐܟܠܐ ܥܝܕܐܝܬ ܢܘܢ̈ܐ ܐܚܪ̈ܢܐ. ܐܝ ܐܟܠܐ ܢܘܢ̈ܐ ܐܚܪ̈ܢܐ، ܝܥܢܝ ܠܐ ܝܠܗ ܡܐܟ ܕܐܡܪܚ ܣܪܘܚܐ ܐܟܠܝ ܒܪܢܫܐ. ܐܝܬܠܢ ܐܟܐ شفتين، شفتين ܚܙܝܬܘܢ ܠܗ ܕܐܟܝ ܝܠܗ، ܐܢܐ ܬܪܘܬܢܐ ܝܠܗ ܟܘܣܟܣܝܐ، ܐܦ ܝܠܗ ܟܘܣܟܣܝܬܐ. ܝܥܢܝ مثلا ܕܐܡܪܢ ܠܘܟܘܢ ܬܚܘܪܝ ܬܠܬܐ ܐܕܫ̈ܐ ܡܢ ܐܣܟܝܡܐ ܕܢܘܢ̈ܐ ܟܘܣܟܣܝ̈ܐ، ܐܡܪܝܬܘܢ ܠܝ ܒܒܐ ܕܩܘܩܐ ܘܐܝܬܠܢ شفتين ܘܪܢܝܟ. شفتين ܕܐܟܝ ܗܘܐ؟ ܝܠܗ ܢܘܢܬܐ ܕܐܟܝ ܗܘܝ ܙܥܘܪ̈ܐ ܚܝܝ ܡܦܠܚܝ ܓܣܦܪܝ ܠܙܟܝܬܐ، ܐܟܝ ܐܡܪܢ ܟܠܗ ܢܘܢ̈ܐ ܐܝܬܠܗ ܓܣܦܪܐ، ܘܬܪܨܝ ܥܠ ܒܪܝܐ ܚܝܐ، ܬܪܨܝ ܥܠ ܒܪܝܐ ܚܝܐ ܐܝܟ ܣܪܛܢܐ ܘܬܘܠܥܐ ܡܢ ܩܥܪܐ ܕܝܡܐ، ܝܥܢܝ ܐܢܐ ܐܟܠܝ ܬܘܪܨܝܐ ܕܝܗ. ܡܬܒܝ ܢܘܢ̈ܐ ܕܘܪܢܝܟ ܒܥܐ ܡܙܝܥܢܝ ܗܕܐ ܢܘܢ̈ܐ ܓܣܦܪܝ ܠܥܠܠ ܘܬܚܬ. ܐܢܐ ܓܣܦܪܝ ܠܥܠܠ ܘܬܚܬ. ܚܙܝܬܘܢ ܙܝܥܬܐ ܕܝܗ. ܐܢܐ ܝܠܗ ܟܘܣܟܣܝܐ، ܕܝ ܐܬܚ ܓܪܡܝܐ. ܕܝ ܐܬܚ ܢܘܢ̈ܐ ܓܪܡܝܐ، ܢܘܢ̈ܐ ܕܕܗܒܐ ܘܢܘܢ̈ܐ ܕܬܘܢܐ ܘܩܕܐ، ܟܠܝܗܝ ܝܠܗܝ ܢܘܢ̈ܐ ܓܪܡܝܐ. ܐܢܐ ܐܕܫ̈ܐ ܢܘܢ̈ܐ ܓܪܡܝܐ. ܗܕܐ ܐܕܫ̈ܐ ܡܢ ܢܘܢ̈ܐ ܝܠܗܝ ܓܘܪ̈ܐ. ܣܒܒ 95% ܡܢ ܢܘܢ̈ܐ ܝܠܗܝ ܓܪܡܝܐ، ܝܠܗܝ ܢܘܢ̈ܐ ܓܪܡܝܐ. ܡܒܝܢܝ ܚܕܟܡܐ ܢܘܢ̈ܐ ܓܘ ܐܣܟܝܡܐ ܕܬܡܢܝܐ. ܕܝ ܐܬܚ ܡܨܝ ܢܘܢ̈ܐ ܓܪܡܝܐ ܒܫܘܚܠܦܐ ܡܢ ܢܘܢ̈ܐ ܐܚܪ̈ܢܐ ܟܠܝ ܓܘ ܚܕ ܕܘܟܬܐ ܕܠܐ ܣܚܝܬܐ. ܕܠܐ ܡܘ ܣܒܒ؟ ܟܠܝ ܗܕܐ ܢܘܢ̈ܐ ܕܠܐ ܣܚܝܬܐ، ܣܒܒ ܐܝܬܠܗܝ ܡܬܢܬܐ ܗܘܝܬܐ ܡܟܠܐ ܠܗ ܡܢ ܚܢܩܬܐ. ܚܙܝܬܘܢ، ܡܟܠܐ ܠܗ ܡܢ ܚܢܩܬܐ. ܟܠܗ ܟܠܝ ܓܘ ܚܕ ܕܘܟܬܐ ܕܠܐ ܣܚܝܬܐ. ܐܗܐ ܐܕܫ̈ܐ ܕܢܘܢ̈ܐ ܣܒܒ ܐܝܬܠܗ ܡܬܢܬܐ ܗܘܝܬܐ ܡܟܠܐ ܠܗ ܡܢ ܚܢܩܬܐ. ܡܬܢܬܐ ܗܘܝܬܐ ܡܘܕܝ ܝܠܗ؟ ܐܡܪܚ ܝܠܗ ܗܕܡܐ ܐܝܟ ܒܠܘܢܐ ܗܘܐ ܡܠܝܐ ܒܐܘܟܣܝܓܢ ܘܗܘܦ̈ܐ ܐܚܪ̈ܢܐ. ܚܙܝܬܘܢ، ܗܕܐ ܗܘܦܐ ܒܘܫ ܩܠܝܠ ܝܠܗ ܡܢ ܡܝܐ، ܒܘܫ ܩܠܝܠ ܝܠܗ ܡܢ ܗܕܟ ܦܐܫ ܛܝܦܐ، ܠܐ ܚܢܩܝ ܢܘܢ̈ܐ، ܡܬ ܥܕܪܢ ܢܘܢ̈ܐ ܥܠ ܛܝܦܬܐ ܦܫܝܛܘܬܐ، ܦܝܫܐ ܡܫܘܡܗܬܐ ܡܬܢܬܐ ܗܘܝܬܐ. ܚܕܟܡܐ ܓܗ̈ܐ ܡܬܢܬܐ ܐܡܪܚ ܠܗ ܗܘܦܝܬܐ. ܐܡܪܚ ܠܗ ܡܬܢܬܐ ܗܘܝܬܐ ܠܘ ܗܘܦܝܬܐ نفس ܡܢܕܝ، ܣܒܒ ܝܠܗ ܡܠܝܬܐ ܡܢ ܗܘܦܐ، ܗܘܦܐ ܕܐܘܟܣܝܓܢ، ܗܘܦܐ ܐܚܪ̈ܢܐ. ܐܝܬܠܢ ܓܘ ܕܐܗܐ ܐܣܟܝܡܐ ܚܙܝܬܘܢ ܠܗ ܢܘܢ̈ܐ ܓܪܡܝܐ، ܐܝܬܠܢ ܚܕ ܡܬܢܬܐ ܗܘܝܬܐ، ܡܐ ܝܠܗ ܦܘܪܫܢܐ ܒܝܢ ܢܘܢ̈ܐ ܟܘܣܟܣܝ̈ܐ ܘܢܘܢ̈ܐ ܓܪܡܝ̈ܐ. ܐܡܪܝܬܘܢ ܠܝ ܢܘܢ̈ܐ ܓܪܡܝ̈ܐ ܝܠܗ ܡܛܘܪܣܐ ܡܢ ܓܪܡܐ ܘܐܝܬܠܗ ܓܘܫܡܐ ܟܪܝܟܐ ܒܩܠܦܐ، ܓܪ̈ܡܝܐ ܘܡܨܝ ܟܠܝ ܓܘ ܚܕ ܕܘܟܐ. ܝܕܥܝܬܘܢ، ܓܘ ܚܕ ܕܘܟܐ ܕܠܐ ܣܢܝܩܬܐ ܠܣܚܝܬܐ. ܐܝܬܠܢ ܠܐܟܐ ܐܕܫܬ ܢܘܢ̈ܐ، ܢܘܢܐ ܪܥܬܢܝܬܐ، ܘܐܝܬܠܢ ܢܘܢܐ ܕܕܗܒܐ، ܘܐܝܬܠܢ ܕܟܪܟܝ، ܐܝܬܠܢ ܐܦ ܚܕ ܢܘܢܐ، ܚܙܝܬܘܢ ܠܐܟܐ ܟܡܐ ܢܘܢ̈ܐ، ܐܝܐ ܦܚܠܬܐ، ܐܝܐ ܦܪܚܘܢܝܬܐ ܝܠܗ، ܐܝܬܠܢ ܣܒܚܬܐ، ܣܚܝܐ ܝܢ ܓܘ ܡܝ̈ܐ ܫܚܝܢ̈ܐ ܚܕܪ ܣܘܟܐ ܕܡܪܓܢܝܐ، ܐܟܐ ܢܘܢܬܐ ܕܟܪܟܝ ܒܣܘܪܗܒܐ ܨܪܘܚܐ، ܙܐ ܐܝܐ ܨܪܘܚܬܐ ܝܠܗ، ܙܝܥܝ ܓܘ ܙܘܥܦܐ، ܒܣܘܪܗܒܐ ܨܝܕܐ ܕܢܘܢ̈ܐ ܐܚܪ̈ܢܐ ܕܠܐ ܦܩܪ̈ܝܐ. ܐܝܬܠܢ ܕܐܬܚ، ܦܐܬܐ ܐܚܪܝܬܐ ܝܠܗ ܓܕܝܡܐ، مهم ܝܠܗ، ܓܕܝܡܐ ܐܢܢܩܝܐ ܝܠܗ، ܫܘܐܠܐ ܒܚܠܝܬܘܢ ܠܗ ܐܠܝ ܝܠܗ مهم. ܫܘܐܠܐ ܕܓܘܒܝܐ، ܐܝܢܝ ܡܢ ܦܩܪ̈ܝܬܐ ܝܠܗ ܡܪܐ ܕܡܐ ܩܪܝܪܐ، ܐܝܟ ܕܐܡܝܪܢ، ܐܡܪܝܬܘܢ ܠܝ ܒܪܡܝܬܐ ܘܐܝܬܠܢ ܡܘ ܐܚܪܢܐ، ܢܘܢ̈ܐ، ܝܬܝܪ ܢܘܢ̈ܐ ܘܪܫܘܦܐ. ܡܐ ܝܠܗ ܫܘܡܗܐ 74 ܓܘ ܝܬܝܪ ܡܢ ܢܘܢ̈ܐ، ܕܐܡܪܝܬܘܢ ܠܝ ܢܦܫܝ ܘܐܝܬܠܗ ܓܣܦܪ̈ܐ. ܡܐ ܝܠܗ ܐܕܫܐ ܬܠܬܐ ܡܢ ܢܘܢ̈ܐ، ܐܝܟ ܕܐܡܝܪܢ، ܬܠܦܟܐ ܘܟܘܣܟܣܝܐ ܘܓܪܡܝܐ، ܘܟܠ ܚܕ ܡܢܝܗܝ ܝܬܘܢ ܛܘܦܣܐ، ܝܬܝܪ ܢܘܢ̈ܐ ܓܪܡܝܐ ܝܠܗ، ܦܪܝ ܒܘܥܠܐ ܒܪܝܐ، ܡܐ ܝܠܗ ܣܘܟܠܐ ܕܗܕܐ ܒܘܥܠܐ ܒܪܝܐ، ܐܡܪܝܬܘܢ ܡܘܕܝ ܝܠܗ، ܐܝܟ ܕܐܡܝܪܢ ܡܬܘܐ، ܢܩܒܐ ܒܥܬܐ ܓܘ ܡܝ̈ܐ ܘܐܬܐ ܟܘܪܬܐ ܕܟܪܐ ܡܪܦܐ ܘܟܐ ܦܝܫܐ ܡܟܗܢܬܐ. ܐܗܐ ܝܠܗ.